ພີ່ນ້ອງ ເປັນຕາແຊບແທ້ໆ ເບິ່ງແດ່ພຸ້ນນະ. ເພິ່ນມາຊຸມມາແຊວກັນ. ສະຫວັດດີຈ້າ ສະຫວັດດີວັນລວຍຈ້າພີ່ນ້ອງ ວັນນີ້ວັນທີ 1 ຈ້າ. ຂໍໃຫ້ທຸກຄົນເຮັງໆ ເດີຈ້າ ມື້ນີ້ພີ່ນ້ອງຈ້າ. ປ້າບົວມາຊ່ອຍເຈ້ຈຽບແຈກກ້ວຍສາບພີ່ນ້ອງ ແຕ່ວ່າບໍ່ທົ່ວບໍ່ເຖິງກັນຈ້ອຍພີ່ນ້ອງເອີຍ. ມັນ 20 ກວ່າຖົງເນາະ ແຕ່ພວກແມ່ຄົວເພິ່ນຫຼາຍ. ຕອນແລກວ່າຊິແຈກຢູ່ຖະໜົນ ຖະໜົນແຫ້ງຕະຫຼາຍພີ່ນ້ອງ. ອີກຢ່າງໜຶ່ງມັນກະມີສຽງເພງສຽງຫຍັງ ແລ້ວກະມັນຊິຖ່າຍບໍ່ໄດ້ເດ້ພີ່ນ້ອງ. ເພິ່ນເປີດເພງຟັງກັນຢູ່ໃນມຸງ ເພິ່ນເຮັດຖະໜົນນະ ກະເລີຍພາກັນມາແຈກໃຫ້ແມ່ຄົວເນາະພີ່ນ້ອງ. ນີ້ກະແຕ່ບໍ່ທົ່ວບໍ່ເຖິງກັນຈ້ອຍ. ເຈ້ສີເພິ່ນກະລົງມາເຮັດກັບເຂົ້າຊ່ອຍແມ່ຄົວຢູ່ນີ້ ມື້ນີ້ມາເຈີກັນພໍດີ. ຄວາມສາມັກຄີຂອງບ້ານເພິ່ນພີ່ນ້ອງ ຄວາມສາມັກຄີຂອງບ້ານເຈ້ສີເປັນບ້ານໃຫຍ່ ພວກເຂົາເຈົ້າມາຊ່ອຍກັນ. ອັນນີ້ຄືແມ່ຄົວແຕ່ງຢູ່ຄົວກິນ ຖ້າພວກອັນຜູ້ຊາຍເນາະເຮັດທາງນະ ພວກຜູ້ຍິງກໍມາແຕ່ງຢູ່ຄົວກິນກັນປະມານນີ້. ໂອ້ຍ ສະອອນເພິ່ນ ຮ່ວມແຮງຮ່ວມໃຈກັນພີ່ນ້ອງ. ປ້າບົວກໍບໍ່ໄດ້ມາເຫັນອັນນັ້ນຈັກເທື່ອໄດ໋ ມີແຕ່ກາຍໄປກາຍມາເວລາທຸກເພິ່ນເຮັດເນາະ ກໍເລີຍມີໂອກາດມາແຈກກ້ວຍ ກໍໄດ້ມາເຫັນນີ້ ຄວາມອັນນີ້ເພິ່ນ ສຸດຍອດ. ອະລ່ອຍໄໝຄະເຈ້ສີ? ເອົາ ຈັກບາດ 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 ກິນຍົວໆ ພີ່ນ້ອງ ຈັກບາດເດ້. ປະມານ 11 ໂມງກໍຈະແລ້ວ. ເອີ ແຊບຄັກ ແຊບບໍ່ກ້ວຍນະ ມັນບໍ່ຫວານແຮງເນາະ. ບໍ່ເຮັດ ກະແປ້ງພີ່ນ້ອງ ໄຂ່ເນັ້ນໆ ເບິ່ງແດ່. ຢາກໄປຫາເດ້. ອັນນີ້ແຫຼະກະແປ້ງ ເນາະ ຕຸ້ຍມາແຕ່ບ້ານບ່າວນ້ຳ ເຂົາຈະຊວນທຸກຄົນລົງໄປ ເນາະ ຕຳບັກຫຸ່ງລົງໄປ ແລ້ວກໍພາກັນໄປຫາກະແປ້ງ. ໄປພ້ອມກັນນັ້ນເດ້ ຕຳບັກຫຸ່ງໄປແລ້ວກັນ ເອົາຂຶ້ນມາໃນຖ້ຳແລ້ວກໍ ເອົາເຫຼັກໄປຫາກໍ່ເອົາໂລດເນາະ. ຍັງບໍ່ທັນມີໂມເມັນໄປຫາກະແປ້ງ. ໂອ້ຍ ສະອອນເພິ່ນພີ່ນ້ອງ ຍຳໆໆໆ ໃຜ ໜໍ່ໄມ້ສົດບໍ່? ບໍ່ ໜໍ່ໄມ້ສົດ. ກະແຊບແລ້ວ. ພີ່ອ້າຍບໍ່ຢູ່ຫັ້ນນະ. ເຂົ້າແຖວຄົກທີສອງ ພີ່ນ້ອງ ປ້າ ເຂົາກໍບໍ່ໄດ້ໃສ່ແບບມັດທະຍົມ. ອັນນີ້ປະຖົມຢູ່ ອັນວ່າຕຳມື້ກີ້ນະ ຕຳມັດທະຍົມ ຕຳບັດນີ້ຕຳປະຖົມ. ປາກດຽວຊະ ເອີ ມະຫາໄລກໍປີສຸດທ້າຍ. ເຈຈີ ເອີຍ ປ້າບົວກໍຊິຍ່ອງເບິ່ງດູ ພີ່ນ້ອງເບິ່ງດູ ສີສັນມາເປັນຕາແຊບແທ້ນີ້. ບໍ່ຊີບໍ່ຫາໂຕນີ້ນະ. ດີ ບໍ່ໄດ້ ເບິ່ງຢູ່ ເບິ່ງຢູ່ບໍ່? ແຊບອີ່ຫຼີ. ອຸ້ຍ ແຊບເດ້ ຕຳບັກຫຸ່ງນະ ແຊບເດ້. ມາເດີພີ່ນ້ອງ ມາເດີ ຈວດຈາດ. ມືຍຸງຍິງບໍ່? ກິນແບບນີ້ແຫຼະແຊບ. ກິນຕຳບັກຫຸ່ງຕ້ອງໃຊ້ມື. ເຕ້ຍມັນບໍ່ໄດ້ໄປຂາຍບໍ່? ໄປຂາຍ. ຂໍອະນຸຍາດຫຍຸ້ມກ່ອນພີ່ນ້ອງ. ມາ ແຊບບໍ່ແຊບເບິ່ງເອົາພີ່ນ້ອງເອີຍ. ກິນເອງຕຳເອງ ນັກເລງພໍ. ຕຳເອງກິນເອງ ກິນເອງແຊບເອງ. ຄົກທີສາມແລ້ວເດ້ເນາະເຈຈີ ຄວາມແຊບນຳແນ່. ປ້າບົວກໍລຸຍໄປລຸຍມາອີ່ມໄປແລ້ວລະບັດນີ້ ພີ່ນ້ອງເອີຍ. ອວຍລາວວ່າ ຜູ້ລາວບໍ່ໄດ້ກິນ ອວຍລາວວ່າ ອວຍແລ້ວລາວຈະເມືອເລີຍເນາະ. ເຮົາບໍ່ອວຍເດ້ ຄັນເຮົາບໍ່ອີ່ມເນາະພີ່ນ້ອງ ບໍ່ອີ່ມບໍ່ອວຍເດີ. ບໍ່ໄດ້ກໍກ້ຽງຕັບ ກ້ຽງຕັບພີ່ນ້ອງ. ຈົນເຈຊີໄດ້ສັບເພີ່ມອີກແລ້ວນີ້ ມຶງແນ່ ຈົນໄດ້ຫຍ້ຳເພີ່ມບໍ່? ຈົນໄດ້ສັບໝາກຫຸ່ງເພີ່ມແລ້ວ. ຕ້ອງໄດ້ຕຳຄູ່ມື້ ເນາະ ມັນເປັນອາຫານຫຼັກຢູ່ແລ້ວເນາະ. ຕຳຄູ່ມື້. ເປັນອາຫານຫຼັກຂອງອັນແຖວບ້ານປ້າບົວເດ້ພີ່ນ້ອງເອີຍ ຕຳບັກຫຸ່ງນີ້. ກະສັງເກດເບິ່ງແຕ່ວ່າປ້າບົວ ຫຼືວ່າໃຜໆຖ່າຍຄລິບກະຊິຕຳຫັ້ນແຫຼະເປັນຫຼັກເນາະ. ແນວກິນແບບນີ້ເດ້ ກິນຫຍັງກະບໍ່ອີ່ມ ຄືຈັ່ງວ່າຄັນບໍ່ຕຳບັກຫຸ່ງເນາະ. ມີການມີງານນີ້ແຫ້ງແລ້ວນີ້ ແຫ້ງກະລົວໆເລີຍແຫຼະ. ຕຳບັກຫຸ່ງໃສ່ກະແປ້ງ ໜ້ານີ້ໜ້າກະແປ້ງເນາະ ກະແປ້ງສົດ ກະແປ້ງຂົ້ວ. ວັນ ແມ່ນບໍ່? ເອົາ ຂໍໃຫ້ລວຍໆ ຂໍໃຫ້ເຮັງໆ ຂໍໃຫ້ໂດດໆ. ກະທາງແວ່ພະທາດໂພນ. ເປັນຫຍັງ ບ້ານໜອງຄັນຍູຄືຫຍັງ ເຮັດ ເພິ່ນມັກໝໍລຳ. ແຈກເສັດກະກິນຕຳໝາກຫຸ່ງ ແລ້ວກະຊິຢູ່ຫຼິ້ນນຳເພິ່ນຈັກເລັກຈັກນ້ອຍ ແລ້ວກະຈະຊິກັບແລ້ວຈ້າ ປ້າບົວກັບພີ່ນ້ອງ ເພາະວ່າບໍ່ໄດ້ມາຈັກເທື່ອ ມາແລ້ວກະຢູ່ຊຸມຢູ່ແຊວຊະເນາະ. ມີແຕ່ຜູ້ເຖົ້າບໍ່ຢາກເບິ່ງເນາະ. ໂອ້ຍ ໄວລຸ້ນບ້ານເຈົ້າມັນຊິມັກ. ແມ່ນ ມາມື້ນີ້ມີແຕ່ເວົ້າເລື່ອງຫວຍເດ້ພີ່ນ້ອງ ໃຜກະໄດ້ສ່ຽງໂຊກສ່ຽງລາບກັນ. ບໍ່ເພິ່ງ ບໍ່ເພິ່ງອີ່ລະ ບໍ່ແບ້ ບໍ່ບັງ ເລົ່າເວົ້າໄດ້ມາມັກເພິ່ງໄດ້ບໍ່ ບໍ່ເພິ່ງ. ເອົາ ຂີດຫາງມັນຂຶ້ນກະເປັນຕົວເປາະ ບໍ່ເພິ່ງ. ເອົ້າ ອີຫຍັງກະແມ່ນໂງ່ມາໃສ່ຂອງເຈົ້າຂອງເລີຍເນາະ ເຈົ້າຊິເນາະ. ຫາກບໍ່ໄດ້ພັນດອກ ເຕະເຂົ້າໂກນຕົວເອງໄວ້ກ່ອນເດີ. ພີ່ນ້ອງຄືກັນເດີ ພີ່ນ້ອງຜູ້ໃດສ່ຽງໂຊກສ່ຽງລາບມື້ນີ້ກະຂໍໃຫ້ຖືກ ຂໍໃຫ້ໂດນເດີຈ້າເດີ ລາງວັນທີໜຶ່ງ. ແໝ ຈັກເທື່ອ ພໍໄດ້ມີແຮງບໍ່ ເຮັດໄດ້ຈ້າເອີຍ ຊື້ເອົາໂລດ. ໂອ້ ບໍ່ຕ້ອງຂໍພອນເນາະ ບໍ່ຕ້ອງຂໍ ມັນນານໄດ້ ເພື່ອຊິຮອດຄິວເຮົາ ຊື້ເອົາໂລດ ໄປຮ້ານເຈ້ນາງຫັ້ນນະ. ພອນນະ ພອນນີ້ເອງກະໄປຊື້ຢູ່ບ້ານໂພນເອງນະ ທ່ານນັ້ນ 100 ເນາະ ໄປຕໍ່ຍອດ. ແຕ່ວ່າເຮົາກະມານັ່ງປ້ອງລົງ ເພິ່ນວ່າ ອັນແມ່ເຄືອບ້ານຄືນຈະວ່າງ 50 ບາດ ເອົ້າ ຄືຫັກຫົວຄິວໄວແທ້ ນັ້ນສະແດງວ່າ ເຮົາກະນັ່ງລົງ ເພິ່ນວ່າ 50 ພັນແທ້ ໝູ່ກະສະຖານ 100 ຢູ່. ລັດຄິວໃຫ້ແລ້ວ. ເຂົາຫັກຫົວຄິວໄປແຫຼະ 10 ກວ່າພັນ 100 ມັນກະ 60 ກວ່າພັນເນາະ. ບັດປະກາດຊື້ເພິ່ນວ່າ 50 ພັນນະເນາະ ມັນບໍ່ແມ່ນລະໄດ໋ນີ້ເນາະ. ມັນກະຄືນແດ່. ໄປໃໝ່ບໍ່ແລະເຮີ້ຍ? ໄປໃໝ່ຢູ່ ໄປແຈ້ງໃໝ່ຢູ່. ບໍ່ໄດ້ແຈ້ງເດີ ກະຢ່າແລ້ວ. ໂອ້ຍ ນ້ຳກະມາບາດນີ້ ໂອ້ຍ ບໍ່ເຫັນຮຸ່ງເດ້ ມັນຢາກກະ ບ່ອນຊຸມນຸມ ນ້ຳກະມາ. ແລ້ວເອີຍ ກັບດອງກະປູນີ້ຍັງຢູ່. ມີດກະບໍ່ເປັນຕາຄົມບໍ່ເຮີ້ຍ? ບໍ່ເຮີ້ຍ ພະນານໄປແລ້ວເດີບາດນີ້. ບໍ່ກັນ ມັນບໍ່ຄົມ. ຕຳຕອນງາມໆເດີ ມານະກະໄດ້. ເຮີ້ຍ ຂະໜາດຕອນບໍ່ງາມນະກະຕຳເພື່ອຕຳແຫຼະ. ກະຍັງຊິຕອນງາມບໍ່? ຄັນບໍ່ໃຈເປັນຍ້ອຍນີ້ຈ້າ. ບໍ່ໄດ້ແຊບທີ່ຊອຍດອກ ບໍ່ແຊບທີ່ຜູ້ຕຳ. ເຂົາວ່າບໍ່ແຊບທີ່ຕອນ ເຂົາ ມາໂຕະໃສ່ຫຼານໃສ່ໜ້ອຍໃສ່ຫຼາຍໃສ່ຫຼາຍ. ແຕ່ງຢູ່ຄົວກິນພີ່ນ້ອງເອີຍ. ພໍຮອດເວລາແລ້ວກະຍໍໂລດແລ້ວນີ້ເນາະ. ແຊບຄືສາວນ້ອຍເດ້ເຮີ້ຍ. ກະບັກຫຸ່ງມັນຫ່ຽວຄືນາງໜ້າມຶງນະເອີຍ ມັນກະນັ້ນລະວ່າ ແມ່ນຫຍັງ ມັນນະສັບຍາກ ມີດກະຊິບໍ່ຄົມ ມີຂີດເມື່ອຍ ປາກໄຫ້ ເຮັດ ເຮັດຄືເຈົ້າຂອງໄດ້ ບໍ່ໄດ້ຄືກູເດ້ ກູເຫັນວ່າກູສົກກະປົກ ກູບໍ່ໄດ້ເຮັດສົກກະປົກເດີ ກູສະອາດເດີ. ແຕ່ວ່າ ເວລາສົກກະປົກ ສົກກະປົກກະຄົນໄປຈົນໜ້າດຳມະລຶດ. ຂ້ອຍກະຈົນຕື່ນມື້ວານ ຂ້ອຍເຂົ້າໄປນະ. ວານຂ້ອຍບໍ່ໄດ້ຍົກປ້ອງເຂົ້າໄປຊະຫົວແມ່ ໄປຊອກເບິ່ງນະ ຂ້ອຍວ່າ ຍັງສົກກະປົກ. ອັນຫຼັກຖານ ຫຼັກຖານນະກະມີເດ້ ຖ່ານນະກະແຕກຫຼໍອີ່ຫຼີເດ້ພີ່ນ້ອງ. ເພາະເພິ່ນບໍ່ທອດກ້ວຍ ເພິ່ນກະຄາວເຮັດເປີ້ນເວີ້ນໃດ ເວລາທອດກ້ວຍເພິ່ນເປົ່າໄຟພີ່ນ້ອງ. ເວລາທອດກ້ວຍຕ້ອງເປົ່າຂີ້ເຖົ້າ. ໂອ້ຍ ຊັ້ນມັນຊິລຸກ. ເນາະ ກໍຕ້ອງເປົ່າ ຈັ່ງລຸກ ເພາະວ່າເຮົາກໍຍ່າງມາ ເພິ່ນຄືໄປສົ່ງກັນ ໃສ່ໄຟຟ້າເນາະ ໂນ້ຍ ຮະ ບັດປຶ້ມຂຶ້ນມາ ເພິ່ນວ່າໃສ່ຜົມໝູຫຍຸ້ງເບີ ເອົາ ຍ່າງມາແລ້ວຈົນ ຍ່າງເອົາມາໃຫ້ຕາຍ ເພາະວ່າ ຕ້ອງຊັດທີ່ໆ ແລ້ວເລິກໆແນ່ ອັນກ້ວຍທີ່ທອດໜ້າດຳໜ້າແຫຼ້ມື້ວານນີ້ແຫຼະ ອັນມາແຈກນະກໍໄດ້ ສອງເອື້ອຍນ້ອງ ເບິ່ງທອດຊື່ໆ ມັນກໍບໍ່ມີອັດຖະລົດ ເບິ່ງກັນນະວ່າ ເບິ່ງແບບແລກກັນເບິ່ງເທິງທອງ ໃຜ ໃຜບໍ ໃຜບໍ່ ບໍ່ຈື່ບໍ ຄືວ່າເຖົ້າ ຂ້ອຍມາເບິ່ງແບບແລກ ລາວແຕ່ງ ນີ້ ມີການວິພາກວິຈານເຈ້ ອັນ ເຈ້ຈຽບທອດກ້ວຍ ໂອ້ ມັນຫ່ຽວ ຫ່ຽວແບບນີ້ແຫຼະ ເຮົາສັບແລ້ວ ແລ້ວເຮົາໄປຊາວນ້ຳ ມັນບໍ່ມີຜູ້ຊາຍໃຫ້ ໄປຕຳແລ້ວກອບໆໄດ້ນີ້ນະ ວ່າເພິ່ນບໍ່ມີ ລາວມາແຕ່ດອນ ໃນຕູ້ລາວມາແຕ່ດອນ ຈຽບກິນນ້ຳບໍ່ຈະ ບໍ່ໄດ້ຖືເງິນມາຈັກບາດ ຖາມວ່າກິນນ້ຳບໍ່ ຈະແມ່ນເວົ້າເດ້ ຂ້ອຍບໍ່ໄດ້ຖືເງິນມາ ໄປຊື້ຕົວມາຖ່າຍກໍຮູ້ ບໍ່ໄດ້ກຸ້ມຫຍັງຊ້ຳ ບໍ່ກຸ້ມນະ ມັນຕ້ອງກຸ້ມ ມີຄົນຖ່າຍໃຫ້ ສະແດງບໍ່ອອກເດ້ບັດນີ້ ເພາະວ່າມີການແຊ ຈອກລະ 50 ເດີເນາະ ເຈ້ຈຽບຊິລ້ຽງນ້ຳ ພີ່ນ້ອງ ຖືໂອກາດ ລ້ຽງນ້ຳ ນາງວ່າບໍ່ເອົາ ໂອ້ຍ ມຶງບໍ່ມີວາສະໜາ ບໍ່ເອົາ ຈົນວ່າ ບໍ່ແລ້ວ ບໍ່ຢາກເຊື່ອປານໃດ ເພາະວ່າບໍ່ເຄີຍລ້ຽງນີ້ແຫຼະເນາະ ວ່າກູຊິລ້ຽງຄົນນະ ບໍ່ໄດ້ເລື່ອງງ່າຍໆເດີຄ່ະ ລາວຜູກແຂນກະວ່າໃຫ້ຕັດອອກ ເພາະວ່າຕັດກູນີ້ອອກແນ່ ຂ້ອຍໝູ່ລາວນະ ກູບໍ່ມີເງິນຜູກແຂນບໍ່ ເວົ້າຫຼາຍ ເພິ່ນວ່າ ພໍ ເອົາ ກິນໄດ້ມັນກໍກິນໂລດ ຢ່າງອື່ນມັນກິນໂລດ ນ້ຳ ອັນ ເຮີ້ຍ ນ້ຳນະ ບໍ່ຖິ້ມນະ ໄດ້ກໍບໍ່ຖິ້ມມັນເດ້ ໄດ້ໃສ່ນ້ຳລາວຍັງຫຍັງ ຊາເຢັນແກ້ວໜຶ່ງ ດຽວແປັບໜຶ່ງເດີເລກ ແປັບໜຶ່ງ ເຈ້ຊີຈະເອົານ້ຳຫຍັງ ໂອວັນຕິນແກ້ວໜຶ່ງ ຊາເຢັນແກ້ວໜຶ່ງ ໃສ່ໂອວັນຕິນນະ ປະສົມໃຫ້ລາວແດ່ເດີ ລາວວ່າ ແລ້ວຂອງເຮົານະ ກາເຟບໍ່ປະສົມແກ້ວໜຶ່ງ ແມ່ນ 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 ຊາອັນໜຶ່ງ ຊາອັນໜຶ່ງ ແກ້ວລະ 20 ເນາະ ໜ່ວຍໜຶ່ງກໍໄດ້ຫຼາຍຢູ່ເດ້ນະ ຕຳໄດ້ຫຼາຍຄົກຢູ່ ກໍໄດ້ 100 ໜຶ່ງ ແລ້ວໝາກໜຶ່ງຕ້ອງໄດ້ 100 ບາດໂລດໄດ໋ ຂາຍນະເຮີ້ຍ ຂາຍນະຕ້ອງ 150 ບາດ ເພື່ອແບ່ງດອກແບ່ງ ແມ່ນ ເອົາຄົກ 30 ໂອ້ຍ ເບິ່ງແນ່ ຊ່ຳນີ້ແຫຼະຄົກໜຶ່ງນີ້ເນາະນີ້ ຄູ່ມື້ນີ້ເຂົາບໍ່ຂາຍໄດ້ 20 ບາດ ໄປຈອກນ້ຳເດ້ ແມ່ນຄວາມໂຕ ເອົາບັກຫຸ່ງກະໜ່ວຍລະເທົ່າໃດ 20 ເລີຍ ບັດນີ້ມາແປ້ງໜ່ວຍເດ້ກະລົງອີກເລີຍ ບ່ວງໜຶ່ງກະ 30 ບາດ ຄົກລະບ່ວງນີ້ແຫຼະ ຄົກລະບ່ວງ ຫຼວງພະບາງ ຄັນບໍ່ເຊື່ອກະລອງເບິ່ງ ເປັນຄົກລະບ່ວງເທົ່າໃດ ແປ້ງໜ່ວຍ ຄັນອີງຕາມດອກ ແມ່ນ ໃສ່ຫຼາຍແຊບຫຼາຍເຮີ້ຍ ໂອເຄຈ້າພີ່ນ້ອງ ບ່າວບົວກໍເກັບພາບບັນຍາກາດມາແຈກອັນກ້ວຍທອດຢູ່ຊຸມແມ່ຄົວເຮັດຖະໜົນຄອນກຣີດບ້ານເຈຊີໄວ້ກັນຈ້າ ກ່ອນຈາກກໍເອົາໃໝ່ ເອົາໃໝ່ ຢ້ານເພິ່ນບໍ່ໄດ້ຍິນ ຊວນກັນກັບປ້າບົວ ເຮັງໆ ປັງໆ ລວຍໆ ໃຫ້ຖືກຫວຍນຳແນ່ ບໍ່ບອກ ບໍ່ບອກຕາຍຈ້າເດີ ຈ້າ ບໍ່ຊື້ ບໍ່ຊື້ກໍຢ່ານະ ບໍ່ບອກ ຖ້າມຶງບອກກູຈະເຊື່ອຖືກກໍບໍ່ຈັກ ເອົາລະ ມາຈາກລະຈ້າ ຂໍໃຫ້ທຸກຄົນເຮັງໆ ລວຍໆ ກັນທຸກຄົນເດີຈ້າພີ່ນ້ອງ ໄປລະຈ້າ ສະບາຍດີ ຕ້ອງໂອນໄວ້ຄືມັນນະ ສະບາຍດີ ແກ້ຜ້າເລີຍ ລາພີ່ລານ້ອງກ່ອນ ສົນໃຈແຕ່ເລື່ອງຫວຍ ສະບາຍ ມຶງຊື້ບໍ່